This is Yogesh Jojo. ଆଉ ମୋର୍ ଭାଇ ଗୁଟେ ନୂଆ ଚ୍ୟାନେଲଟେ ଖୋଲିଛନ୍, ସବସ୍କ୍ରାଇବ୍ କରୁନ୍, ଭିଡ଼ିଓ ମାନକୁ ଲାଇକ୍ କରୁନ୍, ତାକୁ ସପୋର୍ଟ କରୁନ୍। ଏ ବୁଆ ଗୋ, ଜଲେ ଯାଉଛେ ରେ, ଗୋଡ଼ ଫାଟିଛେ ଯେ। ବୁଆ ଗୋ, ଜଲେ ଯାଉଛେ ରେ, ମାୟା କି କାଁ ଯେ ଫାଟିଛେ ଗୋ। କାଁ ବୋ ଜଗଦୁ? Oh no! ଯା। ହଁ, ହଁ। ମୁଇଁ ବି ଯାଉଛେଁ। ଯା। ମୁଇଁ ଗଲା ଦେଖାମି ଯାସି, ରେଡ଼ି ଫାଟିଛେ ଯେ। କାଁ କରବୁ? କେତେ ଥର ବ୍ରଶ କରସୁ ବାବୁ ଦିନକର? ଦିନକର ତିନ୍ ଥର ଆଜ୍ଞା। କେନ୍ତା ତୋର ଦାନ୍ତ କୁହି ଯାଇଛେ ବୋ? କେନ୍ତା? କାଠି କରସୁ, ବ୍ରଶ କରସୁ ତୁଇ? କାଠି। କାଠି ବ୍ରଶ କରସୁ ବୋଲଛୁ ସିନା। ଗାଁ ଗହଲି ମାନେ କିଛି ନି ଜାନବାର ବୋ। ଏ, ଖସ, ଖସ, ମୁଇଁ। ମୁଇଁ ଖୁଆଇଛେଁ। ତ ଦେଖବୁ ତୁଇ ତ। ଆଉ ମାରା ଉଠ ବୋ। ଆରେ ହୋ, ଚେକିଂ ହଉଛେ। ଦେଖୁଛୁ କି ନି ପିସ୍ତଲ? ହଁ, ଭାଗ, ଭାଗ। ଆଇଛେ। କାଁ ହେଇଛେ? ଲେଡ଼ି ଟିକେ ଫାଟିଛେ। କାଁ ଲେଡ଼ି ହୋ? ଆଜ୍ଞା, ଆମର୍ ଗୁଡ଼ର ଲେଡ଼ି। ହଁ, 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 ଦେଖମା, ଦେଖମା, ଅଟକ, ଅଟକ। ଅଟକ। ଆମର ଯେନ୍ତା ଉଷ ନାଇଁ ନ ହୋ। ଡାକ୍ତର କେ ଯ ନ ହୋ, ଯ। ହଁ, ହଁ। ଇଟା ଟିକେ ବେଟ ତ ହୋ। ହଁ, ଯ, ଯ। ପଇସା ଦିଅ ହୋ। ଦେଖୁଛୁ ହେ ଗନ୍। ଯ ଆଜ୍ଞା, ଯ, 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 ମତେ ଡର ଲାଗ୍ସି ଏନ୍ତାଟା। ଟେଷ୍ଟ ଟିକେ ହେନି ଯେ 2000 ଟଙ୍କା ମାଗୁଛେ। ମଲମ ମୁଲମ କିଛି ଦେବାନି, ଆର୍ 2000 ଟଙ୍କା ମାଗୁଛେ। फोन उठा ले, फोन, हेलो, फोन उठा ले। ओ हटा शाम के खा खुजा बत्ती हुई, सो जा, इंटिकले पिंटिकले, उठा फोन। कब से चिल्ला रही हूँ, समझ नहीं पड़ती, वजन घुसता नहीं है। ବୁଆ ଗୋ, ମାରିଦେଲା ରେ। ଫୋନ୍ କଲେ ଏଇଥର କଥା କହିଲା ନା ରେ। ହଁ, ହ୍ୟାଲୋ। ଯାଉଛନ୍ ଇଟା ଡାକ୍ତରଖାନା ଟିକେ ଯାଇଥିଲି, ସେ ବୁଲା ଡାକ୍ତର ଠାନ୍କେ। ହଁ, ହଁ, ଯାଉଛେଁ। ଆବା, ଜଲଦି ଆ। ଯାଉଛେଁ ବୋ। କାହିଁ ଯାଇଥିଲୁ ବୋ ଡାକ୍ତରଖାନା? ମୋର୍ ନେଡ଼ି ଟିକେ ଫାଟି ଯାଇଥିଲା ଯେ ଯାଇଥିଲି। ନେଡ଼ି? ଗୁଡ଼ର୍ ନେଡ଼ି ବୋ। ଓହୋ, ଗୁଡ଼ର୍ ନେଡ଼ି, ମୁଇଁ ନେଡ଼ି କେ ବୋଲୁଥିଲି ନ। ଡାକ୍ତରଖାନା କାହିଁ ଆସିବୁ ତେ? ମୋର୍ ହେତିରେ ଉଷ ଅଛେ, ହଜାର ହଜାର ଲୋକ୍ ମାନେ ଯାଉଛନ୍ ପରେ ହୋ। ଦେ ତ ବୋ ଟିକେ, ମୁଇଁ ହଇରାଣ ହେଇଗଲି ନ। ହଁ, ବସ ଇନ, ଇନ, ଦେମି ତୋତେ ଉଷ। ତଲେ ବଇଲୁ, ହେ ସିଟେ ଆବ ରେ। ହଁ, ବସୁଛେଁ। କେନ୍ତା ସିଟ୍ ଟେ ରଖିଛୁ ଗୋ? ଉପର ତଲ ହଉଛେ। ଏଟା ଛୁଆମାନେ ଝୁଲି ଦଉଛନ୍ କିନି ମୋ ସିଟ୍ ରେ। ହେଥିଲାଗି ହେନ୍ତା ସିଟ୍ ଟେ ରଖାଯାଇଛି। ତୋର୍ କି କାଁ ବୋ? ଏ, ଇଟା ଯାଁ ତାଙ୍ଗରେ ବନେଇ ଦେଇଛେ ନ ବୋ। ଇଟା ଖାଲି ଟେଷ୍ଟ କରସି ନ ହଜାର ହଜାର ଲୋକ୍ କେ। ଏ, ବସ୍ତା କାଁ ବନା ଯାଇ ଘିନିଛୁ? ଏ, ହେଟା ତ ହେଥିରେ ପରେ ଲେଡ଼ି ପଲସ୍ତରା ମାରସି, ଚିପେଇ ଦେସି, ଆର୍ ତାପରେ ଲୁସା ପତର୍ ଲେପି ଦେସି, ପଲସ୍ତରା କରସି। ହେଟା ହଉଛି ମଲମ, ବୁଝଲୁ?